ເຈົ້າປູ່ສຳເດັດລຸນ ເກີດທີ່ບ້ານໜອງໄຮທ່າ ຕາແສງເວີນໄຊ ເມືອງໂພນທອງ ແຂວງຈຳປາສັກ. ພໍ່ຊື່ຊຽງຫຼ້າ ແມ່ຊື່ນາງຄຳບູ. ກ່ອນເຈົ້າປູ່ຊິລົງມາເກີດ, ນາງຄຳບູຜູ້ເປັນແມ່ນິມິດຄຳຝັນວ່າ ມີດາວສະເດັດລົງມາຈາກຟາກຟ້າ ຕົກໃສ່ກາງເຮືອນ, ແລ້ວດາວດວງທີ່ຕົກລົງມານັ້ນເກີດເປັນຕູ້ໜັງສື. ຕໍ່ຈາກນັ້ນຫຼາຍມື້, ນາງຄຳບູກໍໄດ້ຕັ້ງທ້ອງ. ຕັ້ງທ້ອງຢູ່ປະມານ 10 ເດືອນ ກໍໄດ້ຄອດລູກອອກມາເມື່ອປີພຸດທະສັກກະລາດ 2396. ພໍ່ແມ່ໄດ້ຕັ້ງຊື່ໃຫ້ວ່າທ້າວລຸນ. ທ້າວລຸນເມື່ອຈະເລີນເຕີບໂຕມາກະເປັນປົກກະຕິຢ່າງຄົນທຳມະດາ, ເປັນຄົນເຈົ້າລະບຽບ, ບໍ່ຖືກຕ້ອງບໍ່ເອົາ. ເມື່ອອາຍຸ 12 ປີ, ພໍ່ແມ່ກໍຝຶກຫັດໃຫ້ໄຖໄຮ່ໄຖນາ ເປັນປົກກະຕິຂອງເດັກນ້ອຍໃນໄວນີ້. ແຕ່ເດັກຊາຍລຸນໄຖນາບໍ່ຄືຜູ້ອື່ນ. ພໍເອົາແອກໃສ່ຄໍຄວາຍແລ້ວ ກໍໄລ່ໄປເລີຍ, ແລ້ວແຕ່ຄວາຍຊິພາໄປ. ກໍເລີຍຖືກຜູ້ໃຫຍ່ຕໍ່ວ່າ, ຖ້າກຽດຄ້ານກໍໃຫ້ໜີໄປບວດຊະ. ຕໍ່ມາພໍ່ແມ່ໄດ້ນຳໄປຝາກໃຫ້ບວດຢູ່ກັບພະອາຈານທີ່ວັດໜອງໄຮທ່າ. ທ້າວລຸນເມື່ອບວດເປັນເນນກໍປະຕິບັດບໍ່ຄືກັບຄົນອື່ນອີກ, ฉัນເຂົ້າມື້ດຽວຕະຫຼອດ, ນຸ່ງສະບົງຫົ່ມຈີວອນກໍເປັນລະບຽບ. ມີສິ່ງພິເສດຢູ່ຢ່າງໜຶ່ງ ຄືຕັ້ງແຕ່ບວດມາປີກວ່າໆແລ້ວ ບໍ່ເຄີຍອ່ານ ແລະກະທ່ອງໜັງສືເລີຍ. ฉัນເຂົ້າແລ້ວກໍເອົາໜັງສືຕຳລາຕ່າງໆໄປນອນຢູ່ຫໍທຳມາດ. ຄ່ຳມາກໍນອນ, ບໍ່ເຄີຍອ່ານ, ບໍ່ເຄີຍທ່ອງໜັງສືຈັກເທື່ອ. ເມື່ອເຫັນຈັ່ງຊັ້ນ, ອາຈານເຈົ້າວັດຈັ່ງເອີ້ນໄປຊັກຖາມວ່າເປັນຫຍັງຈັ່ງບໍ່ສວດມົນຂຽນອ່ານ. ອີກຈັກໜ່ອຍຊາວບ້ານກໍຊິຫາວ່າຢູ່ຊື່ໆກິນເຂົ້າສຸກປາຕາຍ, ເສຍເຂົ້າເສຍນ້ຳ, ຫຼືວ່າເນນທ່ອງອ່ານໄດ້ໝົດແລ້ວ. ເນນລຸນຕອບວ່າ ພໍອ່ານສວດໄດ້. ອາຈານເຈົ້າວັດຈັ່ງໃຫ້ທົດລອງອ່ານ ແລະກະສວດມົນ. ຈາກນັ້ນສາມະເນນລຸນກໍໄດ້ສວດມົນໃຫ້ອາຈານເຈົ້າວັດຟັງ, ເລີ່ມຕັ້ງແຕ່ມົນນ້ອຍ, ມົນກາງ, ສັດທາ, ສັງຄະທາ, ປາຕິໂມກ, ສວດໄດ້ໝົດບໍ່ຕິດຂັດ. ແມ້ແຕ່ອາຈານເຈົ້າວັດກໍຍັງສູ້ເນນລຸນບໍ່ໄດ້. ທ່ານອາຈານເຫັນຈັ່ງຊັ້ນ ຈັ່ງມີຄວາມງຶດງໍ້ເປັນອັດສະຈັນໃຈຕົນເອງເປັນຢ່າງມາກ ວ່າເນນລຸນນີ້ຮຽນມາຈາກໝ່ອງໃດ, ຊິທ່ອງຊິສວດອີ່ຫຍັງກໍບໍ່ຕິດຂັດ. ຫຼັງຈາກຜ່ານເຫດການໃນເທື່ອນັ້ນມາ, ເນນລຸນກໍມີຊື່ສຽງໂດ່ງດັງໄປທົ່ວ. ວັນເວລາໄດ້ລ່ວງເລີຍໄປຫຼາຍປີ, ເນນລຸນມີອາຍຸໄດ້ປະມານ 18 ເຖິງ 19 ປີ. ໃນລະຫວ່າງນັ້ນມີອາຈານໃຫຍ່ທາງວັດນາທົ່ງ ຊຶ່ງຢູ່ຄົນລະຟາກນ້ຳໂຂງ, ບ້ານເວີນໄຊຢູ່ທາງດ້ານທິດຕາເວັນຕົກ, ບ້ານນາທົ່ງຢູ່ທາງດ້ານທິດຕາເວັນອອກ, ແຕ່ກໍບໍ່ໄກກັນຈັກເທົ່າໃດ. ທັງສອງໝູ່ບ້ານເຄີຍຮ່ວມກິນຮ່ວມທານກັນຢູ່ເປັນປະຈຳ. ອາຈານໃຫຍ່ບ້ານນາທົ່ງອົງທີ່ວ່ານີ້ໄດ້ເຈັບປ່ວຍລົງ, ກໍຄົງຊິພິນາເຫັນວ່າສັງຂານຮ່າງກາຍຊິໝົດລົງໃນບໍ່ຊ້ານີ້. ຫຼັງຈາກນັ້ນເພິ່ນຈັ່ງຄອງຜ້າໃສ່ສັງຄາມັດອົກຮຽບຮ້ອຍ, ແລ້ວສັ່ງໃຫ້ພະສົງສາມະເນນພ້ອມທັງຍາດໂຍມໄວ້ວ່າ ເມື່ອອາດຕະມາໄດ້ມໍລະນະພາບ, ຫ້າມບໍ່ໃຫ້ໃຜແຕະຕ້ອງຮ່າງກາຍ ແລະ ຫ້າມບໍ່ໃຫ້ເອົານ້ຳມາລ້າງໜ້າໂດຍເດັດຂາດ. ເມື່ອທ່ານໄດ້ສັ່ງໄວ້ໂດຍເດັດຂາດແລ້ວ, ຍາດໂຍມກະບໍ່ມີໃຜກ້າລ່ວງເກີນຮ່າງກາຍຂອງເພິ່ນ, ມີແຕ່ຈັດຫາໂລງໃສ່ລາກໄວ້ຕາມປົກກະຕິ, ມີການສວດຕາມປະເພນີ. ລະຫວ່າງນີ້ເນນລຸນກໍຍັງບໍ່ໄດ້ບວດເປັນພະ. ເມື່ອໄດ້ຂ່າວວ່າອາຈານໃຫຍ່ວັດນາທົ່ງມໍລະນະພາບ, ເນນລຸນຈັ່ງຕັ້ງໃຈເດີນທາງໄປກາບຄາລະວະຕາມປະເພນີອັນດີງາມ. ເມື່ອໄປເຖິງແລ້ວກໍຮ້ອງຂໍຕໍ່ຄູບາອາຈານ ແລະ ຍາດໂຍມວ່າ ຂໍເປີດເບິ່ງໜ້າທ່ານ ແລະ ກໍໄດ້ຮັບອະນຸຍາດຕາມຄຳຂໍ. ເມື່ອເນນລຸນເປີດຜ້າຄຸມຮ່າງຂອງເພິ່ນອອກ, ໄດ້ເຫັນໜັງສືກ້ອມນ້ອຍໆເໜັບຢູ່ທີ່ຂີ້ຕະແຫຼອາຈານບ້ານນາທົ່ງທີ່ມໍລະນະພາບນອນຢູ່ໃນໂລງ. ເມື່ອເນນລຸນເຫັນຈັ່ງຊັ້ນ ຈັ່ງຫຍິບເອົາໄປ. ຕາມຄຳເລົ່າລືທີ່ສືບທອດກັນມາ ວ່າເປັນໜັງສືກ້ອມຕົກທອດມາຈາກອາຈານພະຄູພົນສະເມັກ ທີ່ອາຈານບ້ານນາທົ່ງໄດ້ມາຈາກເມືອງຈຳປາສັກ. ໃນລະຫວ່າງນັ້ນ ອາຍຸຂອງເນນລຸນກະໃກ້ຊິເຖິງເກນບວດເປັນພະໄດ້ແລ້ວ, ແຕ່ໃນເມື່ອເນນລຸນໄດ້ໜັງສືກ້ອມເຫຼັ້ມນັ້ນໄປ, ເນນລຸນກະໜີຫາຍໄປ, ບໍ່ມີໃຜເຫັນ, ບໍ່ກັບຄືນບ້ານເກີດ. ໜີໄປໄດ້ປະມານປີກວ່າໆ ຈັ່ງກັບຄືນມາບ້ານເກີດ. ໃນມື້ທີ່ກັບມາເຖິງບ້ານນັ້ນ ເປັນມື້ປະວາລະນາອອກພັນສາ ເດືອນ 11 ເພັນ. ເນນລຸນນັ່ງແພລ່ອງແມ່ນ້ຳໂຂງມາໃນຊ່ວງເຊົ້າ ໄດ້ມາຢຸດທີ່ໜ້າວັດເວີນໄຊ. ເມື່ອຂຶ້ນຈາກເຮືອມາ ເນນລຸນກໍເວົ້າຂຶ້ນວ່າ ຊິມາອອກພັນສາຢູ່ໝ່ອງນີ້ ແລະ ຊິຢູ່ວັດເວີນໄຊຕະຫຼອດໄປ. ຄູບາອາຈານ ແລະ ຍາດໂຍມບ້ານເວີນໄຊ ເມື່ອໄດ້ຟັງດັ່ງນີ້ແລ້ວກໍຍິນດີຕ້ອນຮັບເນນລຸນດ້ວຍຄວາມພໍອົກພໍໃຈ. ຊາວບ້ານເວົ້າກັນວ່າຊິສ້າງກຸດໃຫ້ເນນລຸນຢູ່, ແຕ່ເນນລຸນເວົ້າວ່າບໍ່ໃຫ້ເຮັດຫຼັງໃຫຍ່, ໃຫ້ເຮັດເປັນກະທ່ອມຫຼັງນ້ອຍໆເທົ່ານັ້ນ. ຍາດໂຍມຈັ່ງໄດ້ປະຕິບັດຕາມ. ຕໍ່ຈາກນັ້ນເຂົ້າໃຈວ່າພວກຍາດໂຍມພ້ອມທັງຄະນະສົງກໍຄືຊິໄດ້ພາກັນອຸປະສົມບົດໃຫ້ເນນລຸນບວດເປັນພະຕາມຈາລີດພະວິໄນ, ແຕ່ບໍ່ຮູ້ວ່າບວດຢູ່ວັດໃດ ຫຼື ໃຜເປັນອຸປະຊາ ແລະ ອາຈານສວດກໍບໍ່ຮູ້. ໄດ້ຖືກຕັ້ງໃຫ້ເປັນເຈົ້າປູ່ສົມເດັດລຸນປີໃດ ແລະ ໃຜເປັນເຈົ້າສັດທາກໍບໍ່ຮູ້. ເວົ້າເຖິງດ້ານການປະຕິບັດ ກະເປັນພະທີ່ເຄັ່ງຄັດໃນພະທຳວິໄນມາກ, ສິ່ງຂອງເງິນທອງບໍ່ເຄີຍແຕະຕ້ອງ, ຄວາມບົກຜ່ອງທີ່ຖືວ່າເປັນຜິດຄືກິນເຫຼົ້າຢ່າງດຽວ. ມີນັກປາດອາຈານຫຼາຍຄົນມາສອບຖາມ ເພິ່ນກະຕອບໄດ້ ແລະ ຊີ້ແຈງບໍ່ຕິດຂັດ. ໃນສະໄໝນັ້ນຊິມີຫໍໄຕ ໜັງສືໃບລານ ໂຕທຳ ໂຕຂຽນ ມີຢູ່ຕາມວັດວາຕ່າງໆ ແລະ ມີຢູ່ທົ່ວໄປ. ທ່ານເຈົ້າປູ່ສົມເດັດລຸນໄດ້ສຶກສາຄົ້ນຄວ້າຈົນໝົດທຸກໝ່ອງທຸກບ່ອນ. ຢູ່ມາເທື່ອໜຶ່ງ ທ່ານເຈົ້າປູ່ສົມເດັດລຸນໄດ້ສະແດງຄວາມມະຫັດສະຈັນໃຫ້ປາກົດ. ເພິ່ນໄປບອກໃຫ້ສາມະເນນໄປເອົາບັກຫຸ່ງມາຕຳ, ສ່ວນເພິ່ນເອງໄປເອົາບັກນາວ ກະປິທີ່ກຸງເທບມາໃສ່. ບັກຫຸ່ງກຳລັງຕຳຢູ່, ເພິ່ນກະມາທັນເວລາພໍດີ. ຕໍ່ມາເພິ່ນໄປງານບຸນບັ້ງໄຟທີ່ບ້ານດ່ານປາກມູນ, ປັດຈຸບັນຄືອຳເພີໂຂງຈຽມ, ໄລຍະທາງປະມານ 30 ກິໂລເມັດ. ໃນການອອກເດີນທາງນັ້ນ ເປັນເວລາບ່າຍ 2, ໄປເຖິງກະໃນເວລາບ່າຍ 2, ມີຍາດໂຍມຫຼາຍຄົນທີ່ຕິດຕາມໄປ, ແຕ່ເພິ່ນໄດ້ເດີນທາງໄປກ່ອນ ແລະ ການໄປນັ້ນກະເປັນການໄປຕາມທຳມະຊາດ, ແຕ່ວ່າເວລາໄປເຖິງກະເປັນເວລາບ່າຍ 2 ໂມງຄືກັນ. ເວລາໄປທາງນ້ຳກະນັ່ງເຮືອພາຍ, ບາງຄັ້ງມີຝົນ ມີລົມ ມີຄື້ນ ກະບໍ່ເກງບໍ່ກົວ, ໄປໂດຍປົກກະຕິ ມີຄວາມສະດວກສະບາຍ. ເຫດການຕ່າງໆເຫຼົ່ານີ້ກະເຮັດໃຫ້ມີຂ່າວລືໄປທົ່ວທຸກສາລະທິດແຜ່ຫຼາຍ, ຈົນຂ່າວລືໄປເຖິງເມືອງອຸບົນ. ມີຢູ່ເທື່ອໜຶ່ງ ທ່ານເຈົ້າຄຸນທຳມະບານທີ່ຢູ່ເມືອງອຸບົນ ໄດ້ຍິນຄຳເລົ່າລືໃນເລື່ອງຕ່າງໆ, ເລີຍຢາກລອງໄປສືບເບິ່ງໃຫ້ໄດ້ຄວາມຈິງ, ຈັ່ງໄດ້ນຳຄະນະອອກເດີນທາງ. ການເດີນທາງໃນສະໄໝນັ້ນ ຍານພາຫະນະລົດຍົນກໍບໍ່ມີ, ຕ້ອງໃຊ້ຊ້າງເປັນພາຫະນະເດີນທາງ. ໄປໄດ້ປະມານເຄິ່ງທາງ, ຂະນະດຽວກັນນັ້ນ ທາງເຈົ້າຄຸນປູ່ສົມເດັດລຸນ ເພິ່ນຮູ້ດ້ວຍຍານວິຖີອັນໃດກໍບໍ່ຮູ້ບໍ່ຊາບໄດ້, ໄດ້ຕຽມໂຕອອກໄປຕ້ອນຮັບຢູ່ລະຫວ່າງເຄິ່ງທາງ ແລະ ໄປອົງດຽວເພື່ອຕ້ອນຮັບຄະນະຂອງເຈົ້າຄຸນທຳມະບານ. ເພິ່ນໄດ້ຄອງຜ້າໃສ່ສັງຄາ ແລະ ມັດອົກລຽບຮ້ອຍຢ່າງດີ, ພ້ອມທັງສະພາຍງ່າວຊ້າຍຂວາ, ໄດ້ໄປພົບພໍ້ກັນເຄິ່ງທາງ. ທ່ານເຈົ້າຄຸນນັ່ງຢູ່ເທິງຫຼັງຊ້າງ, ຫຼຽວເຫັນພວກຄະນະທີ່ໄປນຳກໍເຫັນ, ຈັ່ງຮ້ອງທັກຂຶ້ນວ່າ ພະອີ່ຫຍັງຈັ່ງຖືອາວຸດ? ທາງດ້ານສົມເດັດລຸນກໍຕອບໄປວ່າ ມາຮັບນາຍຮ້ອຍຊ້າງ ມັນກໍຕ້ອງເຮັດແບບນີ້. ພໍເວົ້າເສັດກໍຫາຍວັບໄປ. ເມື່ອທ່ານເຈົ້າຄຸນໃຫຍ່ໄດ້ຮັບຄຳຕອບຈັ່ງຊັ້ນ, ກໍຫວນຄິດຄຳນຶງເບິ່ງ ກໍເຂົ້າໃຈ, ຈັ່ງຖາມທີ່ຄະນະທີ່ໄປນຳວ່າ ຄູບາສະພາຍງ່າວເມື່ອກີ້ນີ້ໄປທາງໃດ? ໃຜໆກໍຕອບວ່າເຫັນເດີນຜ່ານໄປແລ້ວ, ພໍຊິຫັນໄປເບິ່ງອີກກໍບໍ່ເຫັນ, ຫາຍໄປເລັວມາກ. ທ່ານເຈົ້າຄຸນໃຫຍ່ເມື່ອຮູ້ຈັ່ງຊັ້ນແລ້ວກໍພໍເຂົ້າໃຈ, ຈັ່ງເວົ້າກັບບັນດາຄະນະທີ່ໄປນຳວ່າ ຄູບາອົງນີ້ຄືສົມເດັດລຸນທີ່ເຂົາເລົ່າລື. ພວກເຮົາມາມີຈຸດປະສົງມາເພື່ອສືບຫາຄວາມຈິງ, ພວກເຮົາກໍເຫັນໂຕຈິງແລ້ວ, ກໍເລີຍຊວນກັນກັບ. ຖ້າຂືນໄປກໍຊິເສຍຫຼ່ຽມໃຫ້ເຂົາ, ເພາະເຂົາສະພາຍງ່າວຕາມປົກກະຕິ, ຊຶ່ງເປັນວັດຖຸທີ່ບໍ່ມີຈິດວິນຍານ. ສ່ວນພວກເຮົານີ້ຜິດມາກກວ່າເຂົາອີກ, ໃຊ້ສັດເປັນພາຫະນະ. ພໍເວົ້າຈົບກໍພາກັນກັບ. ເຫດການທີ່ສະແດງອອກມາເທື່ອນີ້ເຮັດໃຫ້ຄວາມຮູ້ຄວາມສະຫຼາດ ປີຊາສາມາດຂອງສົມເດັດລຸນ ການສະແດງອອກ ທ່ານໃຊ້ວາທະຕອບຄຳທັກທ້ວງພຽງສັ້ນໆ ກໍສາມາດເຮັດໃຫ້ຜູ້ມີຄວາມສົງໄສຫາຍສົງໄສໄດ້ໃນຊົ່ວເວລາພິບຕາ. ແລະ ມີອີກເທື່ອໜຶ່ງ ເຈົ້າປູ່ສົມເດັດລຸນພ້ອມເນນອົງໜຶ່ງເຂົ້າໄປເຮັດທຸລະໃນເມືອງປາກເຊ, ຊິເປັນເພາະວ່າເພິ່ນຫິວນ້ຳ ຫຼື ອີ່ຫຍັງກໍບໍ່ຮູ້, ເພິ່ນກໍໄດ້ແວະເຂົ້າໄປຮ້ານຂາຍເຫຼົ້າ ແລະ ກໍໄດ້ຊື້ມາກິນ. ພໍກິນໝົດໄປເຄິ່ງແກ້ວ ກໍຖືກຕຳຫຼວດຈັບ ແລະ ນິມົນໄປຫານາຍທີ່ເປັນຝຣັ່ງ, ເພາະເວລານັ້ນເມືອງລາວຕົກເປັນເມືອງຂຶ້ນຂອງຝຣັ່ງ. ພໍໄປເຖິງຕຳຫຼວດກະລາຍງານວ່າຄູບາອົງນີ້ກິນເຫຼົ້າ. ຝຣັ່ງຈັ່ງຖາມວ່າ ຍາຄູເປັນຫຍັງຈັ່ງກິນເຫຼົ້າ? ບໍ່ຮູ້ບໍວ່າເປັນພະເຂົາຫ້າມກິນເຫຼົ້າ? ສົມເດັດລຸນຈັ່ງຕອບວ່າ ອາດຕະມາບໍ່ຮູ້ວ່າເຂົາຫ້າມ, ເປັນຫຍັງເຂົາຈັ່ງຫ້າມ? ອາດຕະມາຢາກຮູ້ຈັ່ງມາຊື້ກິນ, ແຕ່ກໍຍັງບໍ່ທັນໄດ້ກິນ. ຝຣັ່ງຈັ່ງເວົ້າວ່າ ທ່ານກິນເຫຼົ້າແລ້ວບໍ? ຕຳຫຼວດເຂົາຈັ່ງຈັບທ່ານມາພ້ອມທັງຫຼັກຖານຄືແກ້ວເຫຼົ້າທີ່ທ່ານກິນ. ຝ່າຍເຈົ້າປູ່ກໍປະຕິເສດວ່າຍັງບໍ່ໄດ້ກິນ. ແກ້ວນ້ຳແກ້ວນັ້ນອາດຊິເປັນແກ້ວເຫຼົ້າອີ່ຫຼີ, ແຕ່ວ່ານ້ຳທີ່ຢູ່ໃນແກ້ວອາດຕະມາກິນເຂົ້າໄປນັ້ນບໍ່ແມ່ນນ້ຳເຫຼົ້າ. ແລ້ວຝຣັ່ງກໍຊັກຖາມອີກວ່າ ຖ້າມີເຫຼົ້າ ຍາຄູຊິກິນແມ່ນບໍ່? ເຈົ້າປູ່ກໍຕອບວ່າ ອາດຕະມາເວົ້າກັບທ່ານແລ້ວວ່າອາດຕະມາອອກມາກິນເຫຼົ້າ. ຝຣັ່ງຈັ່ງໃຫ້ຄົນໃຊ້ໄປເປີດເອົາເຫຼົ້າທີ່ຕູ້ມາເປີດ ແລ້ວສົ່ງໃຫ້ຝຣັ່ງ. ຝຣັ່ງກໍເອົາມາຕັ້ງເທິງໂຕະຕໍ່ໜ້າເຈົ້າປູ່ ແລ້ວກໍບອກວ່າ ຖ້າຄູບາຊິກິນກໍກິນເລີຍ. ເຈົ້າປູ່ກໍຕອບວ່າຂອບໃຈ ແລ້ວກໍຈັບເຫຼົ້ານັ້ນມາເທໃສ່ຈອກ ແລ້ວຍົກຂຶ້ນເທໃສ່ປາກຈົນໝົດເຄິ່ງແກ້ວ ແລ້ວກໍວາງຕັ້ງລົງໄວ້ທີ່ເກົ່າຕໍ່ໜ້າຝຣັ່ງ ພ້ອມກັບເວົ້າຂຶ້ນວ່າ ທ່ານນີ້ບາບໂກຫົກ. ຝຣັ່ງກໍປະຕິເສດວ່າບໍ່ໄດ້ໂກຫົກ ບໍ່ໄດ້ຕົວະ. ຝ່າຍເຈົ້າປູ່ກະເວົ້າຕໍ່ວ່າ ແມ່ນ ແກ້ວນີ້ອາດຊິແມ່ນແກ້ວເຫຼົ້າ, ແຕ່ນ້ຳໃນແກ້ວມັນບໍ່ແມ່ນເຫຼົ້າ. ບໍ່ເຊື່ອກະເຊີນດື່ມກິນລອງເບິ່ງ. ເມື່ອຝຣັ່ງຖືກເຈົ້າປູ່ປະຕິເສດທຳນອງນັ້ນ, ກະຫັນມາມອງເຈົ້າປູ່ ເຫັນວ່າບໍ່ມີຫຍັງຜິດປົກກະຕິ, ເພາະທຳມະດາຄົນກິນເຫຼົ້າໜ້າຕາກະຊິຕ້ອງຜິດປົກກະຕິ, ຈຶ່ງຈັບເອົາແກ້ວມາເທໃສ່ຈອກກິນ, ກະຮູ້ສຶກວ່າບໍ່ແມ່ນເຫຼົ້າ, ຈຶ່ງເທໃຫ້ຕຳຫຼວດກິນ, ຕຳຫຼວດກະວ່າບໍ່ແມ່ນເຫຼົ້າ ແລະ ເອົາແກ້ວເຫຼົ້າທີ່ຕຳຫຼວດຖືມາເປັນຫຼັກຖານທີ່ວ່າຍາຄູກິນເຫຼົ້ານັ້ນ ມາເທກິນ, ກະຮູ້ສຶກວ່າບໍ່ແມ່ນເຫຼົ້າ. ໃນທີ່ສຸດຝຣັ່ງກະຍອມຈຳນົນ, ຈຶ່ງຫັນໄປເວົ້າກັບຕຳຫຼວດພ້ອມທັງຊີ້ມື ແລ້ວບອກວ່າ ແຕ່ນີ້ໄປ ໃຜວ່າຍາຄູນີ້ກິນເຫຼົ້າຕ້ອງມີໂທດ. ເວົ້າກັນມາເຖິງຕົງນີ້ກະໃຫ້ເລີກແລ້ວກັນໄປ. ຕໍ່ແຕ່ນັ້ນມາ ຝຣັ່ງຜູ້ນັ້ນກໍມີຄວາມງຶດງໍ້ອັດສະຈັນ ແລະ ກໍມີຄວາມເຄົາລົບນັບຖືເຈົ້າປູ່ເປັນຢ່າງສູງ. ຕໍ່ມາຝຣັ່ງຜູ້ນັ້ນຄິດຢາກຊິນິມົນເອົາເຈົ້າປູ່ໄປທ່ຽວຊົມເມືອງຝຣັ່ງທີ່ກຸງປາຣີດ, ຈຶ່ງໄດ້ແຕ່ງໃຫ້ຄົນມານິມົນ. ເຈົ້າປູ່ຖາມວ່າໄປຈັ່ງໃດ? ຜູ້ມານິມົນກໍບອກວ່າໄປທາງເຮືອກຳປັ່ນ ຂ້າມມະຫາສະໝຸດຫຼາຍມື້ຫຼາຍເວັນຈັ່ງຊິເຖິງຊິຮອດ. ເຈົ້າປູ່ຈຶ່ງເວົ້າກັບຜູ້ມານິມົນວ່າ ໂອ້ຍ ເຮົາເປັນຄົນບ້ານໂຄກບ້ານປ່າ, ເປັນຄົນຢ້ານນ້ຳ, ເຮົາບໍ່ກ້າໄປນຳດອກ. ກັບໄປບອກເຂົາຊະ, ໃຫ້ບອກເຂົາວ່າຂອບໃຈເຂົາມາກໆ. ເຮົາບໍ່ກ້າໄປເພາະວ່າເຮົາກົວນ້ຳ, ຢ້ານເຮືອລົ້ມ, ເຮົາລອຍນ້ຳບໍ່ເປັນ. ແລ້ວຜູ້ມານິມົນກໍກັບໄປບອກຕາມຄວາມຂອງເຈົ້າປູ່ສັ່ງ. ຝຣັ່ງຜູ້ນັ້ນກໍມີຄວາມສົງໄສວ່າ ຫຼືວ່າເປັນເພາະວ່າເຮົາບໍ່ໄດ້ໄປນິມົນດ້ວຍຕົນເອງ, ເພິ່ນຈັ່ງບໍ່ຮັບປາກ. ຕໍ່ມາຝຣັ່ງຜູ້ນັ້ນຈຶ່ງຊວນເອົາເຈົ້ານາຍຄົນລາວຈຳນວນໜຶ່ງ ພ້ອມທັງຄອບຄົວລາວ ລົງເຮືອຮີປາວີ ເອົາມາຈາກເມືອງຝຣັ່ງ ໝາຍເລກເບີ 2 ທີ່ເອົາມາຮັບໃຊ້ການງານຢູ່ປະເທດລາວ, ພາກັນມານິມົນເອົາເຈົ້າປູ່. ເວລານັ້ນເປັນຊ່ວງລະດູຝົນປາຍເດືອນ 9 ຕໍ່ເດືອນ 10, ນ້ຳໂຂງກຳລັງນອງເຕັມຝັ່ງ. ເຮືອຮີປາວີຝຣັ່ງໄດ້ມາຢຸດຢູ່ທີ່ວັດບ້ານເວີນໄຊ, ຈຶ່ງພ້ອມກັນຂຶ້ນມານິມົນ. ເຈົ້າປູ່ກະປະຕິເສດຄືເກົ່າ. ສຸດທ້າຍກະເວົ້າວ່າ ຖ້າບໍ່ໄປນຳເຖິງເມືອງຝຣັ່ງ ກະນິມົນໃຫ້ໄປເຖິງເມືອງປາກເຊກະໄດ້. ຝ່າຍເຈົ້າປູ່ກະຍັງເວົ້າວ່າເປັນຄົນຢ້ານນ້ຳ, ຢ້ານເຮືອລົ້ມ, ອາດຕະມາລອຍນ້ຳບໍ່ເປັນ. ຝ່າຍຜູ້ມານິມົນກະຮັບຮອງວ່າເຮືອຊິບໍ່ລົ້ມ, ເພາະເຮືອໃຫຍ່ສາມາດແລ່ນຂ້າມມະຫາສະໝຸດກະຍັງໄດ້. ແຄ່ແມ່ນ້ຳໂຂງນ້ອຍໆສ່ຳນີ້ບໍ່ມີລົ້ມດອກ. ຝ່າຍເຈົ້າປູ່ກໍວ່າ ຖ້າມັນຊິລົ້ມ ມັນບໍ່ເລືອກວ່ານ້ຳໃຫຍ່ນ້ຳນ້ອຍເດ້. ຜູ້ນິມົນກໍຍັງຢືນຢັນຢູ່ຄືເກົ່າ. ສຸດທ້າຍເຈົ້າປູ່ກໍອົດລົນທົນບໍ່ໄດ້ ຈັ່ງໄດ້ເວົ້າວ່າ ເອົາ ໄປກໍໄປ ແຕ່ວ່າຖ້າເຮືອທີ່ນັ່ງລົ້ມ ອາດຕະມາຊິບໍ່ໄປນຳເດີ້. ເວົ້າແລ້ວກໍພາກັນລົງຈາກກຸຕິໄປ. ພໍໄປເຖິງເຮືອ ໃຜໆກໍຟ້າວໄຕ່ຜ່ານແຜ່ນໄມ້ທີ່ພາດປາກເຮືອຂຶ້ນໄປໝົດແລ້ວ. ຈາກນັ້ນກໍພາກັນຮ້ອງນິມົນ. ເຈົ້າປູ່ນິມົນເລີຍ, ຮັບປະກັນບໍ່ມີທາງລົ້ມ. ຝ່າຍເຈົ້າປູ່ຢືນຢູ່ປາຍສຸດຂອງແປ້ນ. ຝັ່ງຜູ້ຢູ່ໃນເຮືອກໍນິມົນວ່າໃຫ້ຍ່າງເຂົ້າມາ, ຮັບປະກັນບໍ່ເປັນຫຍັງ. ເຈົ້າປູ່ກະຍົກຕີນຂ້າງໜຶ່ງຂຶ້ນໄປຢຽບພາດເຮືອ, ເຮັດເຍາະໆຍອງໆ ຄືຄົນຂີ້ຢ້ານ. ໃນຂະນະນັ້ນແຄມເຮືອກະອຽງລົງຈົນນ້ຳໄຫຼເຂົ້າເຮືອ ແລະ ສິ່ງຂອງໃນເຮືອກະກິ້ງຊົນກັນດັງສະໜັ່ນຫວັ່ນໄຫວ. ບັນດາທີ່ຜູ້ຢູ່ໃນເຮືອ ໂດຍສະເພາະຄອບຄົວຂອງຝຣັ່ງ ກະພາກັນຮ້ອງຂຶ້ນວ່າ ເຮືອຊິລົ້ມແລ້ວ, ນິມົນທ່ານອອກຊະ, ບໍ່ເອົາແລ້ວ. ທີ່ສຸດກະບໍ່ໄດ້ເຈົ້າປູ່ໄປນຳ. ຕອນນີ້ກໍສະແດງໃຫ້ເຫັນບົດບາດຂອງພະສົງລາວທີ່ມີຄວາມສາມາດເອົາຊະນະຄູ່ຕໍ່ສູ້ໄດ້ຢ່າງມະຫັດສະຈັນ. ບໍ່ວ່າແຕ່ຄົນລາວ, ຕ່າງຊາດກໍຍອມຈຳນົນ, ມີຄວາມເຄົາລົບນັບຖື. ຢູ່ຕໍ່ມາກໍມີປາດອາຈານຫຼາຍໆຄົນຫຼາຍໆທ່ານ, ໃຜກໍວ່າໃຜເກັ່ງ, ໄດ້ພາກັນມາທົດສອບກັບເຈົ້າປູ່ສົມເດັດລຸນ ໂດຍວິທີພາກັນເອົາໜັງສືພະໄຕປິດົກເປັນຜູກໆ ມາແກ້ສາຍສະໜອງອອກ ແລ້ວສະໃຫ້ອາຈານແຕ່ລະຄົນເກັບຄືນໃຫ້ຖືກຕ້ອງຕາມຜູກຕາມມັດ, ໃບອ່ອນໃບແກ່ໃຫ້ຖືກຕ້ອງຕາມເດີມ. ອາຈານຜູ້ໃດກະເຮັດບໍ່ຖືກ, ມີອາຈານເຈົ້າປູ່ສຳເລັດລຸນອົງດຽວເຮັດໄດ້. ວິທີຂອງເພິ່ນໂດຍໃຊ້ໄມ້ແສ້ນ້ອຍໆ ສອດໃບນັ້ນໃສ່ໃບນີ້ ສອດໄປສອດມາຈົນໝົດສຳເລັດ ແລ້ວກໍພາກັນຕວດເບິ່ງກໍຖືກຕ້ອງໝົດ ບໍ່ມີຜິດ. ນີ້ກໍເປັນເລື່ອງອັດສະຈັນອີກເລື່ອງໜຶ່ງ ກ່ຽວກັບເຈົ້າປູ່ສຳເລັດລຸນ. ຢູ່ຕໍ່ມາຍັງມີເລື່ອງຂອງທ້າວຈັນ ຄົນບ້ານດອນໄຊ ເປັນນາຍພານໄປທ່ຽວຫາຍິງເນື້ອຍິງສັດ ເກີດຫຼົງປ່າ ເກືອບຖືກເສືອຂະຢ້ຳກະດູກຄໍ. ແຕ່ວ່າບຸນຍັງມີຢູ່, ຍ່າງໄປຍ່າງມາກໍໄດ້ໄປພົບພໍ້ກັບອາຈານບັງບົດ ຢູ່ໃນວັດຜີຫົວພູຄອນແລ້ ຫຼື ຫົວຄອນລີຜີ ແລ້ວອາຈານອົງນັ້ນກໍເອົາທ້າວຈັນໄປຢູ່ນຳ ໃຫ້ເປັນໂຍມອຸປະຖາກຮັກສາ ຖວາຍເຂົ້ານ້ຳ. ຢູ່ໄດ້ປະມານ 3 ປີ, ອາຈານຜີຄອນແລ້ຈັ່ງໃຫ້ເອົາທ້າວຈັນສົ່ງກັບຄືນບ້ານດອນໄຊຄືເກົ່າ. ຂ່າວການຫາຍໂຕໄປຂອງທ້າວຈັນໄດ້ເລົ່າລືໄປຢ່າງກວ້າງໄກ ຈົນໄດ້ຍິນໄປເຖິງເຈົ້າອົງຄອງເມືອງ. ເຈົ້າອົງຄອງເມືອງກໍໄດ້ມີຄວາມເມດຕາແຈ້ງການຫາຍໄປຕາມບ້ານເມືອງຕ່າງໆ ໃຫ້ຊ່ອຍຄົ້ນຫາຕິດຕາມ, ແຕ່ກະບໍ່ໄດ້ຜົນ. ຈົນການເວລາລ່ວງພົ້ນໄປໄດ້ 3 ປີ ຈັ່ງເຫັນທ້າວຈັນກັບຄືນມາ. ເມື່ອທ້າວຈັນກັບຄືນມາ, ໃຜໆກະພາກັນໄປຖາມຂ່າວຖາມຄາວຂອງທ້າວຈັນ. ທ້າວຈັນກໍໄດ້ເວົ້າຄວາມຈິງໃຫ້ທຸກຄົນຟັງ. ຂ່າວນີ້ກໍໄດ້ລ່ວງຮູ້ໄປເຖິງເຈົ້າອົງຄອງເມືອງອີກ. ເຈົ້າອົງຄອງເມືອງຈຶ່ງມີຄຳສັ່ງເອີ້ນເອົາທ້າວຈັນໄປສອບຖາມເລື່ອງລາວທີ່ໄປຢູ່ກັບຜີຄອນແລ້ ວ່າເປັນມາຈັ່ງໃດ. ທ້າວຈັນກໍໄດ້ລາຍງານວ່າ ເນື່ອງຈາກຂ້ານ້ອຍໄປທ່ຽວປ່າຫາຍິງເນື້ອ ກໍເລີຍຫຼົງປ່າໄປ, ຈັ່ງໄປພົບພໍ້ກັບອາຈານບັງບົດ, ເພິ່ນຈັ່ງເອົາຂ້ານ້ອຍໄປຢູ່ເປັນໂຍມອຸປະຖາກ. ໃນຊົ່ວໄລຍະທີ່ຢູ່ນຳກັນນັ້ນ, ເມື່ອເຖິງມື້ວັນພະ 14 15 ຄ່ຳ ກໍໄດ້ເຫັນຄູບາຄົນບ້ານເຮົາໄປວັດນັ້ນເປັນປະຈຳ. ຄັນພົ້ນມື້ວັນພະໄປແລ້ວ, ອາຈານອົງນັ້ນກໍຫາຍໄປ. ຝ່າຍເຈົ້າອົງຄອງເມືອງກໍຖາມວ່າ ຖ້າເຫັນອາຈານອົງນັ້ນ ເຈົ້າຊິຈຳໄດ້ບໍ່? ທ້າວຈັນກໍຕອບວ່າຈຳໄດ້ ເພາະຂ້ານ້ອຍໄດ້ອຸປະຖາກເພິ່ນຢູ່ທຸກມື້ວັນພະ. ຕໍ່ຈາກນັ້ນເຈົ້າອົງຄອງເມືອງກໍໄດ້ອອກຄຳສັ່ງໃຫ້ນິມົນເອົາອາຈານແຕ່ລະວັດໃນຂອບເຂດເມືອງຈຳປາສັກມາໃຫ້ທ້າວຈັນເບິ່ງ. ທ້າວຈັນເບິ່ງອົງໃດແລ້ວກໍບໍ່ແມ່ນ. ນິມົນມາຈົນໝົດໃນແວດວົງຂົງເຂດເມືອງຈຳປາສັກ, ຍັງເຫຼືອແຕ່ພະຂີ້ເຫຼົ້າອົງດຽວຢູ່ວັດບ້ານເວີນໄຊ. ເມື່ອໄດ້ຮັບລາຍງານແບບນັ້ນແລ້ວ, ເຈົ້າອົງຄອງເມືອງຈຶ່ງມີຄຳສັ່ງວ່າ ຂີ້ເຫຼົ້າຫຼືບໍ່ຂີ້ເຫຼົ້າກໍໃຫ້ນິມົນມາໃຫ້ໝົດ. ເມື່ອຄຳສັ່ງໄປເຖິງ ເຈົ້າປູ່ກໍໄດ້ຮັບຄຳນິມົນ ແລ້ວກໍອອກເດີນທາງໂດຍທາງເຮືອ. ເມື່ອເຮືອໄປເຖິງກໍຂຶ້ນຈາກທ່າ, ຈາກທ່າໄປຫາຄຸ້ມເຈົ້າອົງຄອງເມືອງບໍ່ໄກ ປະມານ 100 ເມັດ. ພໍທ້າວຈັນຫຼຽວເຫັນກະ ແລ່ນໄປຫາເລີຍ ພ້ອມທັງເວົ້າວ່າແມ່ນອາຈານອົງນີ້ອີ່ຫຼີ. ແຕ່ນັ້ນມາເຈົ້າອົງຄອງເມືອງຈຶ່ງມີຄວາມເຄົາລົບນັບຖືເຈົ້າປູ່ເປັນຢ່າງສູງ. ຕໍ່ມາໄດ້ມີພວກພໍ່ຄ້າແມ່ຄ້າມາຈາກເມືອງພະນົມເປນ ປະເທດຂະເໝນ, ມາຈາກກຸງເທບ ທາງໄທ ໄດ້ມາເຫັນອາຈານເຈົ້າປູ່ສຳເລັດລຸນ ຢູ່ວັດເວີນໄຊ. ພໍ່ຄ້າເມືອງພະນົມເປນກໍເວົ້າວ່າ ເຄີຍເຫັນອາຈານອົງນີ້ຢູ່ເມືອງພະນົມເປນ. ພໍ່ຄ້າແມ່ຄ້າຈາກກຸງເທບກະວ່າເຄີຍເຫັນອາຈານອົງນີ້ຢູ່ກຸງເທບ. ນີ້ເປັນເຫດການອັນໜຶ່ງທີ່ສະແດງໃຫ້ເຫັນເຖິງບົດບາດຄວາມເກັ່ງກ້າທີ່ສາມາດໄປສະແດງຕົນຢູ່ໃນຕ່າງປະເທດ. ອີກເລື່ອງໜຶ່ງ, ຢູ່ຕໍ່ມາມີອາຈານມະຫາຄຳພາ ຄົນເມືອງຈຳປາສັກ ໄປຮຽນຈາກເມືອງເກາະລັງກາ ກັບມາຢູ່ວັດເມືອງຈຳປາສັກ. ຢູ່ຕໍ່ມາເພິ່ນໄດ້ຍຸບພະພຸດທະຮູບທອງ, ເງິນ, ທອງຄຳ ມາຫຼໍ່ເຮັດເປັນອົງດຽວກັນ. ການເຮັດການທຳຂອງອາຈານມະຫາຄຳພາທີ່ເວົ້າມານັ້ນ, ສຽງສ່ວນມາກຂອງຄູບາອາຈານ ແລະ ໂຍມ ຕະຫຼອດເຖິງເຈົ້າອົງຄອງເມືອງບໍ່ເຫັນດ້ວຍໃນການຍຸບ. ໄດ້ເວົ້າກັນແລ້ວກໍເອົາຊະນະພະຄຳພາບໍ່ໄດ້, ເພາະເພິ່ນວ່າເພິ່ນຮຽນຈົບມາຈາກເມືອງເກາະລັງກາ. ຢູ່ຕໍ່ມາດ້ວຍຄວາມບໍ່ພໍໃຈໃນການເຮັດການທຳຂອງພະອາຈານມະຫາຄຳພາ, ສຽງສ່ວນມາກຂອງຄູບາອາຈານ ແລະ ຍາດໂຍມ ພ້ອມກັບອົງຄອງເມືອງກະລົງຄວາມເຫັນກັນວ່າ ໃຫ້ນິມົນອາຈານເຈົ້າປູ່ສຳເລັດລຸນຢູ່ວັດເວີນໄຊມາເວົ້າກັນທີ່ເມືອງຈຳປາສັກ. ຄັນເຈົ້າປູ່ໄປແລ້ວກະນັດວັນເວລາໃຫ້ແນ່ນອນ. ໃຜໆກໍສົນໃຈເປັນພິເສດ ເພື່ອມາຟັງການໂຕ້ວາທີຂອງປາດໃຫຍ່ ທີ່ຊິໄດ້ເຮັດສົງຄາມປາກກັນ ທາງດ້ານວາທະສິນ ວ່າໃຜຊິມີຄວາມຄົມຄາຍເໜືອກວ່າກັນ ເພື່ອຊິຕັດວິນະຕິກັງຂາ ຄວາມສົງໄສຂອງປວງຊົນໃຫ້ເດັດຂາດ. ໃນມື້ນັດໝາຍກັນນັ້ນ ປະຊາຊົນກໍພາກັນຫຼັ່ງໄຫຼເຂົ້າມາເປັນຮ້ອຍເປັນພັນ, ມີເຈົ້າອົງຄອງເມືອງເປັນປະມຸກປະທານ. ຄັນໄດ້ເວລາທີ່ຖືວ່າເປັນເລີກງາມຍາມດີ, ເຈົ້າອົງຄອງເມືອງກໍແຈ້ງຈຸດປະສົງໃນການອາລາທະນາຜູ້ເປັນເຈົ້າມາພົບປະໜ້າຕາກັນ. ໃນເທື່ອນີ້ກໍເພື່ອໃຫ້ພະຜູ້ເປັນເຈົ້າເວົ້າເລື່ອງຈາຣີດພະຄອງສົງ ທີ່ເປັນບັນຫາຂ້ອງຄາຢູ່ໃນແນວຄິດໃນຈິດອອກຕົນຍາດໂຍມຢູ່ໃນປັດຈຸບັນ, ເພື່ອໃຫ້ມັນແຈ້ງມັນຂາວເໝືອນດັ່ງຝ້າຍໃສງາມເໝືອນແວ່ນ. ໂຍມຂໍຕາງໜ້າໃນທີ່ປະຊຸມທັງໝົດຂໍໂທດຂໍໂພຍ, ຢ່າໃຫ້ເປັນບາບເປັນກຳແກ່ພວກຂ້ານ້ອຍ. ມາເຖິງໝ່ອງນີ້ແລ້ວ ບໍ່ເປັນການເສຍເວລາ, ໂຍມຂໍອາລາທະນາພະຄຸນເຈົ້າທັງສອງໄດ້ໂປດເມດຕາ ແກ້ໄຂໄຕ່ສວນທວນຖາມໄປຕາມທຳນອງຄອງທຳເລີຍຂ້ານ້ອຍ. ພໍສຸດຄຳອາລາທະນາຂອງເຈົ້າອົງຄອງເມືອງ, ເຈົ້າປູ່ສຳເລັດລຸນຟ້າວເປີດສາກບຸກທັນທີເລີຍ ໂດຍການຍົກບັນຫາໃກ້ໆ ເປັນຫຍ້າປາກຄອກຂຶ້ນມາຖາມວ່າ ໃນພັດທະກັນນີ້ມີພະພຸດທະເຈົ້າກີ່ອົງ? ຝ່າຍອາຈານມະຫາຄຳພາກໍເຫັນວ່າເປັນເລື່ອງເລັກ ຈຶ່ງໄດ້ຕອບຢ່າງທັນຄວັນວ່າມີຫ້າອົງ. ເຈົ້າປູ່ສຳເລັດລຸນກ່າວແຍ້ງຂຶ້ນວ່າມີຫົກອົງ. ຝ່າຍມະຫາຄຳພາຈຶ່ງຖາມທວນຄືນວ່າ ພະພຸດທະເຈົ້າອົງທີຫົກນັ້ນຊື່ວ່າອີ່ຫຍັງ? ຝ່າຍເຈົ້າປູ່ໄດ້ທີກໍບຸກທະລວງໃຫຍ່ເລີຍວ່າ ອົງທີຫົກຄືເຈົ້ານັ້ນລະ. ເລື່ອງພະພຸດທະຮູບຄືໂຕແທນອົງພະສຳມາສຳພຸດທະເຈົ້າ, ທຸກໆຄົນໃຜກໍມີຄວາມເຄົາລົບນົບໄຫວ້ບູຊາ. ມີແຕ່ມະຫາຄຳພາຜູ້ດຽວເປັນຜູ້ຍຸບຍອບຈຸດແລ້ວເຜົາໄໝ້ໂຕແທນຂອງພະພຸດທະເຈົ້າ. ທ່ານລະໄປຮຽນມາແຕ່ໃສ? ມະຫາຄຳພາກໍຕອບວ່າ ຮຽນມາແຕ່ເກາະລັງກາ. ຝ່າຍເຈົ້າປູ່ສຳເລັດລຸນຍັງບຸກຖາມໜັກເຂົ້າໄປອີກວ່າ ໃຫ້ທ່ານໄປຍຸບຢູ່ເມືອງເກາະລັງກາພຸ້ນ ແລະ ໃຫ້ໄປກິນເຂົ້າຢູ່ເກາະລັງກາ, ບໍ່ໃຫ້ຢູ່ເມືອງລາວ. ພໍເຈົ້າປູ່ຢຸດເວົ້າ, ຝ່າຍມະຫາຄຳພາກໍໜ້າເສຍຢ່າງລົນລານ. ຝ່າຍຄູບາອາຈານ ລວມທັງຍາດໂຍມເປັນຮ້ອຍເປັນພັນ ຕະຫຼອດເຖິງເຈົ້າອົງຄອງເມືອງ ກໍພ້ອມກັນຕົບມືໂຫ່ຮ້ອງສຽງດັງສະໜັ່ນ ເພື່ອໃຫ້ກຽດເຈົ້າປູ່ສຳເລັດລຸນຜູ້ມີໄຊຊະນະ. ໃນຂັ້ນຕໍ່ມາ ເຈົ້າອົງເມືອງກໍໄດ້ນິມົນເຈົ້າປູ່ໄປສະແດງອະພິນິຫານຢູ່ຫົວພູມະໂລງ ເປັນຊ້າງ ເປັນເສືອ ເປັນໄຟ ເປັນລົມ ດຳດິນ ແລະ ຫໍເຫີນເດີນອາກາດ ກໍເຮັດໄດ້ໝົດ. ຈາກຜົນງານທີ່ເຈົ້າປູ່ສຳແດງອອກມານັ້ນ ຈຶ່ງເຮັດໃຫ້ເຈົ້າອົງຄອງເມືອງມີຄວາມເຄົາລົບກາບໄຫວ້ໃນເຈົ້າປູ່ເປັນຢ່າງສູງ. ເຂົ້າໃຈວ່າໃນໄລຍະນີ້ເຈົ້າປູ່ຊິໄດ້ຮັບການຫົດສົງບົງປະສິດ ແຖມນາມມະກອນເພີ່ມອີກໃຫ້ປາກົດໃນແຜ່ນດິນ ໃຫ້ເປັນສຳເລັດເຈົ້າແຕ່ນັ້ນສືບມາ. ແຕ່ກໍໄດ້ປາກົດວ່າເຈົ້າອົງຄອງເມືອງໄດ້ນິມົນໃຫ້ເພິ່ນມາຢູ່ໃນເມືອງຈຳປາສັກ. ຄົງຊິໃຫ້ເພິ່ນຢູ່ປະຈຳໃນວັດເວີນໄຊ ຈົນເຖິງອາຍຸໄຂຂອງເພິ່ນ. ປາກົດວ່າອາຍຸຂອງເພິ່ນໄດ້ 59 ປີ ເພິ່ນກໍໄດ້ເຊົາກິນເຫຼົ້າ. ຄັນຢູ່ຈຳນຽນການນານເຖິງປີພຸດທະສັກກະລາດ 2466 ຫຼື ຊ່ວງປີ ຄ.ສ. 1920 ຕົງກັບປີລະກາເດືອນ 11 ວັນເພັນ 15 ຄ່ຳ ເວລາຕອນບ່າຍ ກາງຄືນໃກ້ລຸ້ງ ເຈົ້າປູ່ສຳເລັດລຸນໄດ້ເຖິງແກ່ມໍລະນະພາບ. ທາງຄະນະສົງ ແລະ ຍາດໂຍມກໍໄດ້ພາກັນຕັ້ງສົບໄວ້ບຳເພັນບຸນຄົບງັນກັນມາເຖິງເດືອນ 4 ຈັ່ງໄດ້ເລີ່ມພິທີຈັດຕັ້ງຢ່າງເປັນທາງການ, ໂດຍສະເພາະເຈົ້າອົງຄອງເມືອງເປັນປະທານ ພ້ອມດ້ວຍພະສົງສາມະເນນ ແລະ ຍາດໂຍມຖ້ວນໜ້າ ໄດ້ພາກັນເຮັດສົບຄົບງັນຢູ່ 7 ມື້ 7 ຄືນ ຈັ່ງໄດ້ເອົາສົບເຄື່ອນທີ່ອອກໄປຖວາຍເພີງ. ເມື່ອເສັດແລ້ວກໍໄດ້ເກັບກະດູກເຂົ້າທາດວັດເວີນໄຊໃຫຍ່. ສ່ວນຕົງທີ່ຕັ້ງເມນເຜົາສົບນັ້ນ ຕໍ່ມາບໍ່ດົນກະມີຕົ້ນໂພງອກຂຶ້ນຈຳນວນຫ້າຕົ້ນ. ຕໍ່ມາໄດ້ຕັ້ງວັດຢູ່ໝ່ອງຕົ້ນໂພງອກຂຶ້ນມານັ້ນ, ຕັ້ງຊື່ວ່າວັດໂພເວີນໄຊມາຈົນຕາບເທົ່າທຸກມື້ນີ້. ແລະ ຕົ້ນໂພນັ້ນກໍໄດ້ຮັບການສັກກາລະບູຊາຈາກຊາວພຸດຢ່າງກວ້າງຂວາງຕະຫຼອດມາ. ກິດຕິສັກຊື່ສຽງລຽງນາມຂອງເຈົ້າປູ່ຍັງມີມາກກວ່ານີ້.